ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་ཀ་ན་ཡང་ང་དང་མདང་ནང་ཙོགས་ལ་དེ་ནས་ཡང་ཚིག་ཁ་ཅིག་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་མདང་ཞག་མ་ཁ་ཅིག་ན་ཕར་ལ་དེ་ནས་ང་དང་ངི་ཚོགས་པའི་ནང་ཨེ་ནས་ང་དང་ངི་ད་ཁོང་ཁ་ཅིག་གི་རེ་བའང་ཞུས་ཏེ་ནོག། ཨེ་ནས་ད་དེ་ན་ཙོགས་ལ་ཅི་ན་མེད་ནང་ཨེ་ནས་ང་དང་ག་སློབ་ཚན་དངོས་གཞི་མ་ཞུ་བ་ཨེ་ནས་ག་མིའི་མི་ཚེ་ནང་ད་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག་ཡིན་པ་ན་ཕར་ལ་ག་ཟུག་རེ་ཅོ་དགོས་ས་ནོག། ཨེ་ནས་ང་དང་བསམ་བློ་བཏང་ཕྱོགས་ག་ཟུག་རེ་དགོས་ས་ནོག་ཟེར་མཁན་པོ་ཅིག། ཨེ་ནས་འོ་དེ་ཚང་མའི་སྐོར་ལ་ད་ངས་ག་ན་མང་པོ་རེ་ང་རང་ཤེས་ས་མ་ནོག། ཨེ་ནས་མདོར་བསྡུས་མདོར་བསྡུས་ཙམ་རེ་དེ་ཉུང་ཉུང་རེ་ན་ཨེ་ནས་ངེད་ཅག་ཚང་མ་ཞུན་ཅིག་ཡོངས་ཏེ་ནོག། ད་དེ་རིང་ངི་ཀ་གཙོ་བོ་ཞུ་ཅེས་པོ་ངས་ཅི་ཡིན་ཟེར་ན། ཨེ་ནས་ག་མི་ཞིག་གིས་ཧ་ལེ་ཡང་མེད་ན་མི་ཞིག་གི་ནང་ད་ཅི་ཞིག་གི་ནང་ད་ང་དང་ཨིན་བ་ཧ་ལེ་ད་གཙོ་བོ་ང་དང་མིའི་སྤྱི་ཚོགས་སོང་པ་སང་ན་ང་དང་མི་ཞིག་གིས་ཨིན་བ་ཕན་ཐོགས་ཅོ་མཁན་པོ་ཅིག། ཨེ་ནས་ཨང་བ་ང་དང་ཁོའི་བཀའ་དྲིན་པོ་བསམས་ཏེ་ཨེ་ནས་དྲིན་ལན་འཇལ་དགོས་ཤེས་པོ་མ་ཁག་ཅན་ཡིན་ཀྱག། གལ་ཏེ་དེ་དྲིན་ལན་མ་འཇལ་ན་འཇལ་མ་ཡན་ན་ཁོའི་བཀའ་དྲིན་པོ་བཀའ་དྲིན་ཡིན་པ་ང་དང་བསམ་མ་ཤེས་ན། ཨེ་ནས་ང་དང་ད་མི་ཡ་བདེན་པ་དེ་ནས་ང་དང་ཡང་དུད་འགྲོ་བསགས་ན་དུད་འགྲོ་དང་ཡང་ས་སང་ལྟས་ཏེ་ང་དང་ཧ་ཅང་རྣམ་དཔྱོད་ཅིག་དང་ཨེ་ནས་མིའི་ཀླད་པ་ཁེ་ཏེ་ནང་ཡང་དུད་འགྲོ་ཀུན་ལ་མེད་མཁན་ཅིག་ཨེ་ནས་མ་ན་ཡང་སོ་སོ་ཡོད་པ་སང་ན་ཨེ་ནས་ད་ང་དང་འོ་དོ་ཐོབ་མཁན་པོ་གོ་མ་ཆོད་ད་གི་རེད་ཀྱག། སོང་པ་སང་ན་ད་དེ་རིང་ང་དང་ཨི་ཀ་གཙོ་བོ་ངས་ཅི་ཞུ་ཅེས་ཡིན་ཟེར་ན་ད་ངེད་ཅག་ཚང་མ་མདང་ནང་ངས་ན་ཟུག་སྐོར་ལ་ཞུས་པ་སང་ན་ད་དེ་རིང་ང་དང་ཨི་ཀ་ན་ངས་ལོ་རྒྱུས་ཤིག་དང་སྦྲགས་ཏེ་ཨེ་ནས་ཞུ་ཡིན་ཧ་ལེ། ཨེ་ནས་སྔན་མ་སྔན་མ་ད་ང་དང་ག་ཤིང་ནགས་སི་ན། ཤིང་ནགས་སི་དཀྱིལ་ན་ཨེ་ནས་ག་ང་དང་ད་ཅི་ཟེར་ནོག་མང་ཀི་ཧ་ལེ་ང་དང་སྤྲེའུ། འོ་དེ་ན་ཙོགས་ལ་ང་དང་བན་དར། འོ་ད་ག་པ་བདེན་པའི་ཧ་ཅང་སེམས་རྒྱུད་བཟང་པོ་ཞིག་ཧ་ཅང་གཤིས་ཀ་འཇམ་པོ་ཞིག་གི་ཨེ་ནས་ང་དང་ག་ཁེ་ཏེ་ན་སྤྲེའུ་ཞིག་ང་དང་སྤྲེའུ་བྱང་ཆུབ་སེམས་དཔའ་ཙོགས་ཤིག་ད་ང་དང་ཨི་ཟུག་ཞིག་ཡོད་ཀྱག་ཧ་ལེ། ཡོད་པ་སང་ན་འོ་དེ་ཤིང་ནགས་པའི་ནང་ཞག་ཞིག་ན་ཞག་ཞིག་ག་དེ་ན་ནང་ཉེ་འཁོར་ན་ཡོད་མཁན་ནི་དེ་ནས་ཡུལ་ཅིག་གི་ནང་ཨེ་ནས་གྲོང་པའི་ཨ་ཞང་ལེ་ཞིག་ག་ཁོའི་བ་ལང་པོ་སྟོར་ཏེ་ད་བ་ལང་པོ་ཤིང་ནགས་སི་ནང་སོང་པ་སང་ན་ཤིང་ནགས་སི་ནང་སྟོར་བ་སང་ན་ཁོ་བ་ལང་བཙལ་ལ་ལ་ཡོངས་ཀྱག། ད་བ་ལང་བཙལ་ལ་ལ་ཡོངས་ཡོངས་ཡོངས་པ་སང་ན་བ་ལང་མ་ན་མ་ཐོབ་མ་ན་མ་ཐོབ་མ་ན་མ་ཐོབ། ཨེ་ནས་ཁོ་ཤིང་ནགས་སི་ནང་ད་ཆེན་ཆེན་ཆེན་ཅིག་དོན་པ་ཅིག་ང་དང་ཤིང་ནགས་སི་ནང་ཁེ་ལེ་བན་པོ་ཅིག་བར་ཤེས་ང་དང་ནམ་སང་ཤིང་ནགས་སི་ནང་ཆ་ཙ་ན་ང་དང་ཨང་བ་ཆ་ཙ་ན་རྟགས་ཤིག་རྒྱབ་རྒྱབ་ཡིན་རྒྱབ་ཡིན་ཅིག་མ་ཆ་ན་ཨེ་ནས་ཨིན་བ་ལམ་པོ་སྟོར་ར་ནོག། ཤིང་ཀ་ཡམ་དོན་ལ་ཡ་ཟི་ཡོན་ཨེ་ནས་ཤར་ལྷོ་ནུབ་བྱང་ཚང་མ་ང་དང་འཁྲུག་ཆ་ནོག། ཤིང་ནགས་སི་དཀྱིལ་ན་ལེ་བན་པོ་ཅིག་ང་དང་དཔེར་ན་ང་དང་མ་ན་ངེད་ཅག་ཐུགས་རྒྱུད་བརྗོད་གྲོགས་པ་ཡམ་དོན་ལ་རི་མ་ན་མེད་ཚེ་ཐང་སྟོང་པའི་ཀ་ལེ་བན་པོ་ཅིག་ཡང་ང་དང་ཕྱོགས་པོ་འཁྲུགས་འདུག་ག་ལེ། འོ་ད་དེ་ན་ཙོགས་ལ་ཡང་ང་དང་མ་ན་ད་ང་དང་ད་ཡང་རྒྱ་མཚོའི་དཀྱིལ་མའི་ནང་ལེ་བན་པོ་ཅིག་ཡམ་དོན་ལ་རིའི་ནང་རྟགས་བག་ཅང་མེད་ན་ཡང་འོ་དེ་ཀ་ན་ཕྱོགས་པོ་འཁྲུགས་སེ་ཀྱག། དེ་ན་ཙོགས་ལ་ང་དང་ཤིང་ནགས་ནང་ལེ་བ་ཙ་ན་ཡང་ང་དང་ཕྱོགས་པོ་འཁྲུགས་ཆ་ནོག། ད་ག་ཁེ་ཏེ་ན་ཡས་ན་ཡོད་ཀ་ནི་ཤིང་སྡོང་ཡོད་ན་ཡོད་ཀ་ནི་ཤིང་སྡོང་ད་ཚང་མ་ཙོགས་སོང་པ་སང་ན་ད་ཅི་ང་དང་ཡོང་ས་ག་ཡིན་ཟེར་མཁན་པོ་ང་དང་འཁྲུགས་ཆེད་པ་སང་ན། འོ་དེ་བ་ལང་ཨེ་ནས་སྟོར་མཁན་ནི་བ་ལང་བཙལ་ལ་ཡོང་མཁན་ནི་ཨ་ཞང་ལེ་ཁེ་ཏེ་ནང་འོ་ད་ཁོ་ཕྱོགས་འཁྲུགས་ཏེ་ཡང་མེད་ན་ལམ་ནོར་ཏེ་ལམ་སྟོར་ཏེ། འོ་ད་མ་ན་མ་ན་ལམ་སྟོར་ཏེ་སྟོར་ཏེ་བན་ཆེ་མ་ན་ད་ག་ཁེ་ཏེ་ནང་ཨེ་ནས་ད་ཡང་གཟར་པོ་ཞིག་ཡམ་དོན་ལ་ག་རང་ཆ་ས་མེད་མཁན་ཅིག་ཧ་ལེ་ཧ་ཅང་མ་ན་བྲག་མཐོན་པོ་ཅིག་ནི་ཡོག་པོ་ཚང་མ་ཆུ་ཡིན་མཁན་ཅིག་འོ་ཟུག་གི་ཐ་མེག་ཙོགས་ཤིག་ད་འོ་ཟུག་ཞིག་ལེབ་ཀྱག། ད་ཁོ་ལེབ་ལེབ་མ་བ་ལང་པོ་བཙལ་ལིན་བཙལ་ལིན་བཙལ་ལིན་སོང་པ་སང་ན། ལམ་སྟོར་ཏེ་མདོར་བསྡུ་ན་ལམ་ནོར་ཏེ། ད་ཁོ་རང་ག་ན་ཡོངས་འོ་དེ་ཀ་ན་མ་ལེབ་པ་ཡང་དེ་ངོ་ཞིག་ག་ན་བིངས་ཏེ་ཡང་དེ་ངོ་ཞིག་ག་ལེབ་སྟངས་ཀྱག། ད་ཤིང་ནགས་ན་ལམ་སྟོར་ཏེ་ལམ་ནོར་ཏེ། ལེབ་བན་པོ་ཅིག་ད་ཁོ་བ་ལང་བཙལ་ལ་ཡོངས་ད་ཞག་མ་མང་པོ་སོང་གྲོད་པ་ལྟོགས། འོ་ད་བ་ལང་མ་ཐོབ་ལམ་སྟོར། ད་སོང་པ་སང་ན་ཨེ་ནས་འོ་དེ་པད་ཧ་ཅང་བྲག་གཟར་པོ་ཨེ་ནས་བྲག་མཐོན་པོ་ཡོག་པོ་ཚང་མ་ཆུ་པད་ཧ་ཅང་ཆུ་ཆེན་མོ་འཁྱིལ་ས་ཞིག་ཡིན་ན་ཨེ་ནས་ཁོ་ལེབ་པ་སང་ན་ད་འོ་དེ་བྲག་ཡི་ཨེ་ནས་ཨ་དེ་ཟུར་བའི་ཀ་ན་ཁེ་ཏེ་ནང་ཨེ་ནས་ག་ཤིང་ཅིག་ག་ང་དང་འབྲས་བུ་འདྲ་མི་འདྲ་ཞིག་བཏང་སྟེ་ཀྱག་ཧ་ལེ། ད་འབྲས་བུ་བཏང་སྟེ་པ་སང་ན་ད་ཁོ་གྲོད་པ་ལྟོགས་པ་སང་ན་ཞག་མ་མང་པོ་ཨེ་ནས་ཟ་རྒྱུ་འཐུང་རྒྱུ་མ་རྙེད་ད་ཟུག་ལུས་ཏེ་པ་སང་ན་ཨེ་ནས་འོ་དེ་ཤིང་བི་ཡལ་ག་ཤིང་སྡོང་བི་ཀ་འཛེགས་ཏེ། ཨེ་ནས་ཁོ་འོ་དེ་ཀ་ན་ད་འབྲས་བུ་ལོངས་སྤྱོད་པོ་ཅིག་ཤིང་བོ་ཕེད་པོ་ང་དང་བྲག་ཐུར་ལ་བུད་དེ་ཕེད་པོ་ཨིན་བ་ལུས་ཏེ་ཀྱག། སོང་པ་སང་ན་ཁོ་འོ་དེ་འབྲས་བུ་ཡོད་སའི་དེ་ན་འོ་དེ་ཤིང་དེ་ཀ་ན་འོ་འབྲས་བུ་ནས་ན་ཆེན་པོ་ཅིག་བན་ཅིག་ག་དེ་ཀ་ན་ཅི་སོང་ཀྱག་ཟེར་ན་ཤིང་གི་ཡལ་ག་པོ་ཐུར་ལ་བུད་དེ་ཡང་ཡོད་ཀྱག། ཁོ་རང་ངི་གཟུགས་པོའི་ལྕིད་པོ་ཤིང་གི་ཡལ་ག་པོ་ཆགས་ཏེ་ཁོ་དག་ས་བ་ལང་རྩ་ལ་ཡོང་ཀ་ནས་ཨ་ཞང་ལེ་འོ་ད་ཡོ་ཨ་བུད་ཀྱག་ཆུའི་ནང་། ཆུའི་ནང་བུད་པ་སང་ན་ཤིང་གི་ཡལ་ག་ནང་མཉམ་པོ་རགས་ཏེ་ཆུའི་ནང་དེ་ནས་ག་ཁྱེར་ཏེ་ན་བུད་པ་སང་ན། ད་ཆུའི་ནང་ལེབ་ཨན་པོ་ཅིག་བུད་ཨན་པོ་ཅིག་ཁོ་ཡོག་པོ་ཆུ་ཡིན་པ་སང་ན་གཟུགས་པོ་ལ་རྨ་སྐྱོན་ཅི་དང་ད་ཅང་མ་སོང་ཀྱག། ཡིན་ནའང་སོན་ཏེ་ཆུའི་ནང་ཡོག་ག་བུད་ཀྱག་ད། ད་ཆུའི་ཡོག་ག་བུད་ཨན་པོ་ཅིག་དེ་ན་ཁོ་རང་ད་དག་ས་མཉམ་པོ་ར་བུད་དེ་ཡོངས་ཀ་ནས་འོ་དེ་ཤིང་གི་ཡལ་ག་ནང་འོ་དེ་ཤིང་པོ་འཐམས་ཏེ་ད་ཡོག་པོ་མཉམ་པོ་བུད་དེ་ཡོད་པ་སང་ན་ད་དེ་ཀ་ན་ཤི་མ་ཤི་ཡ་ཤིང་གི་ལྟག་པ་འཛེགས་ཏེ་ཡོད་པ་སང་ན་ད། ཡོག་པོ་ཧ་ཅང་གཟར་པོ་ཧ་ཅང་ཡངས་པ་བྲག་མཐོན་པོ་ཡོད་པ་སང་ན་ད་ཡོང་ཉན་ས་ཁོ་རང་ཡོད་མེད་ཀྱག་མ་ན། ད་མེད་པ་སང་ན་ད་ཡམ་དོན་ལ་ང་ཐར་ཏེ་མ་ན་མི་ཐར་རོག་ད་ག་ཟུག་ཅི་ཅོ་གོ་ཤིན་བསམ་སྟེ་པ་ད་ངུན་གྱི་ཀུ་ཅོ་ཀ་ལིང་བཏང་འདུག་སྟེ་ཀྱག་ད། ཧ་ལེ་ད་ངུས་མང་བཏང་ཅིག་ཀུ་ཅོ་ཀ་ལིང་བཏང་ཅིག་ད་འདུག་སྟེ་ཡོད་པ་སང་ན་ད་ཡང་ཅོ་ཐབས་ནི་ཅང་མེད། ཁོ་རང་ནི་ཅོ་རྒྱུ་ཅང་མེད། འོ་ད་ཡམ་དོན་ལ་ནི་ཁོ་ཤིང་ནགས་སྐྱིལ་མ་ཧ་ཅང་ཡང་གཟར་པའི་ནང་དེ་ན་མི་སུ་ཡོང་བ་ད་མེད་པ་སང་ན། འོ་དེ་ཤིང་ནགས་སྐྱིལ་ནང་ཡོད་ཀ་ནི་དག་ས་ངེ་ད་ཅི་སྔ་ལ་མ་ཞུས་ས། འོ་ག་སྤྲེའུ། འོ་དེ་ནི་སྤྲེའུ་བྱང་ཆུབ་སེམས་དཔའམ་སེམས་དཔའ་བཟང་པོ་ལ་འོ་དེ་ནི་ཁོའི་དག་ས་མིའི་སྐད་པོ་ཚོར་ཀྱག་ད་ཁོ་ཀུ་ཅོ་བཏང་འདུག་སྟེ་ཡོད་མཁན་པོ། སོང་པ་སང་ན་ཁོང་འོ་དེ་ཡང་གཟར་པའི་འོ་དེ་ཆུའི་འགྲམ་པའི་ཀ་སླེབས་ཏེ་དེ་ན་མཐོང་པ་སང་ན་ཡོག་པོ་ན་དག་ས་ང་དང་བ་ལང་རྩ་ལ་ཡོང་ཀ་ནས་ཨ་ཞང་ལེ་ཡོག་པོ་ན་བུད་དེ་ད་ཀུ་ཅོ་ཀ་ལིང་བཏང་ཡོད་པ་སང་ན་ཁྱེད་རང་དེ་ན་ཅི་བ་སོང་མིན་ཟེར་པ་སང་ན། ང་དེ་ན་ང་ཡིན་ན་བ་ལང་རྩ་ལ་ཡོངས་ཏེ་ང་ལམ་སྟོར་ཡིན་ན་ང་ལོག་སྟེ་ཆ་སའི་ལམ་པོ་མ་ན་མ་ཐོབ། གྲོད་པ་ལྟོགས་སེ་ཀ་ན་འབྲས་བུ་ཤིང་གི་འབྲས་བུ་ཟན་བསམ་སྟེ་ཤིང་གི་འབྲས་བུ་ཕབ་པ་ཡོངས་པིན་པ། ཤིང་གི་ཡལ་ག་པོ་ཆག་སྟེ་ང་ཆུ་ནང་བུད་ད་ང་ག་ཟུག་གི་ཨ་ཟུག་སྐྱོབ་ཇུ་ཇུ་པ་ད་པ་ཧ་ལེ་མ་ན་ང་དང་ཕྱག་འཚལ་ད་མ་ན་པ་ང་སྐྱོབ་པ་མཛད། ང་མེད་ན་ཡིན་ན་མ་ན་ཨི་ཀ་ན་ཨ་ཟུག་ཆ་ན་ནི་ང་ཨི་ཀ་ན་མ་ན་སོན་ཏེ་ཡ་མ་ན་ལུས་ཤ་མི་ནུག། ང་ཡིན་ན་ང་རང་ནི་ཐར་ཉན་ཅེས་མི་ནུག་ཟེར་པ་སང་ན། དག་ས་སྤྲེའུ་ཁྱེར་ཏེ་ན་ང་དང་ཁྱེར་ཏེ་ན་ཐབས་ལམ་བཅོས་ཏེ་ཧ་ལེ་ཐབས་བཅོས་ཏེ་ག་ཁྱེར་ཏེ་ན་ད་ང་དང་ཤིང་ནགས་སི་དཀྱིལ་ན་ཤིང་ངི་ད་ང་དང་ཅིག་པགས་པ་ཟེར་ར་ཙོགས་ཡལ་ག་ཟེར་ར་ཙོགས་དེ་ཟུག་རེ་ཐུ་དིན་ཅིག་དོན་དག་ག་ཁྱེར་ཏེ་ན་དག་ས་སྤྲེའུ་ཁྱེར་ཏེ་ན་འོ་དག་ས་བ་ལང་རྩ་ལ་ཡོང་ཀ་ནས་ཨ་ཞང་ལེ་འོ་དེ་ནི་ག་ཤིང་ནགས་ག་ས་ཆུ་ནང་ང་ཕིངས་ཏེ་ཆུ་ཐ་མ། ག་ཁྱེར་ཏེ་ན་ཕིངས་ཀྱག་ད། ད་སྤྲེའུ་སང་ཁོ་བ་དེ་ཕིང་ཅ་ལ་ལས་སླ་མོ་མ་ན་མ་བྱུང་ཀྱག། ད་ཡམ་དོན་ན་པ་ཐབས་མང་པོ་བཅོས་ཏེ་བཅོས་ཏེ་བཅོས་ཏེ་ད་ཤིང་ཡལ་ག་བཙལ་ཏེ་ད་ཅི་དོང་བཙལ་ཏེ་ད་དེ་ཚང་མ་ང་དང་ཐག་པ་ཙོགས་བཅོས་ཏེ་མདུད་པ་བཏང་སྟེ་ད་དེ་ཚང་མ་ཐབས་ལམ་བཅོས་པ་སང་ན་ཁོའང་སྡིག་པ་རིག་པ་མ་ན་མ་ན་ད་ཁོ་ཕིང་ཅ་སོ་ཁོ་ཅི་ཡ་ཟེར་ན་མགྱོགས་པ་མ་ཕིང་ན་ནི་ཁོ་ཆུ་ནང་ནུབ་ན་ནི་ཁོ་ཤི་ཅ་ནོག་བསམ་པ་སང་ན་ཁོ་རང་ཧི་ལིངས་ཏེ་ནི་ཁོ་ཧ་ཅང་སེམས་རྒྱུད་བཟང་པོ་ཡོད་པ་སང་ན་འདི་མི་ཤི་ན་ད་འོ་ད་ང་རང་ངེས་པ་ཕ་ལོ་ང་མཐོང་ཅིག་ག་ཁོའི་སྲོག་སྐྱོབ་པ་མ་ཉན་ན་ད་སྤེག་བོ་རོག་བསམ་སྟེ་པད་ཧི་ལིངས་ཀོ་ལིངས་བཏང་ཅིག་ད་པད་མ་ན་མ་ན་མ་ན་ཧ་ལེ་ག་ཁྱེར་ཏེ་ན་འོ་ད་མི་འོ་སྐྱབས་ཅ་སི་ཐབས་ལ་བ་དེ་ད་མི་ཁོ་ཤིང་ག་ཁྱེར་ཏེ་ན་ཆུ་ཕི་ལོག་ག་ཅི་བས་ཏེ་སྤྲེའུ་ལ་ང་དང་ཕིང་ཉན་ཀྱག་ད་ཧ་ལེ། ད་ཕིང་ཉན་པ་སང་ན་ད་སྡིག་པ་རིག་མ་ན་ངལ་ཀྱག་ད། ཧ་ལེ་པད་མ་ན་བང་བཏང་སྟེ་ཡམ་དོན་ལ་བང་བཏང་སྟེ་ད་དེ་མི་དེ་ཆུའི་ནང་ཕིངས་ཏེ་དག་ས་ཆུའི་ཕི་ལོག་པའི་ཀ་ང་དང་རྡོ་ཧ་བང་ཆེན་མོ་ཞིག་ཡོད་པ་སང་ན་འོ་དེ་ཀ་ཕིངས་ཏེ་འོ་དེ་ཀ་བོར་ཏེ་ནང་ཁོ་རང་འོ་དེ་ཀ་འདུག་ཀྱག། ད་ཁོ་ངལ་བ་སང་ན་གཅིག་ན་ཁོ་རང་ངལ་ཀྱག། གཉིས་ན་ད་ཁོ་དེ་ཡམ་དོན་ལ་ཁོ་ཕིང་ཅ་སི་དོན་དག་ཨ་དེ་སོང་སྟེ་ཡོད་པ་སང་ན་ད་ཀ་ཨི་ན་ཟུག་གི་ཏུར་རྒྱུ་ན་ཡང་སྤྲེའུ་ཁོ་རང་ཡང་གཅན་གཟན་ཅི་དང་ཁོ་ཤིང་ནགས་དཀྱིལ་ལ་ཁོ་འཇིགས་སེ་ཡོད་པ་སང་ན་ད་གཅིག་ན་ཁོ་རང་ངལ་ཀྱག། གཉིས་ན་ཁྱེད་དང་ཁོ་རང་ཧ་ཅང་སེམས་པ་བཟང་པོ་རང་བཞིན་བཟང་པོ་ཞིག་ཡིན་པ་སང་ན་དག་ས་མི་ཡ་བློ་ཁེལ་ཀྱག་ད། ཧ་ལེ་མི་ཡ་བློ་ཁེལ་ཏེ་འོ་ད་ཁྱེད་རང་ག་ཁྱེར་ཏེ་ན་ད་ང་ཨི་ཀ་ཙ་པིག་གཉིད་བཏང་དགོས་ཤ་རག། ཧ་ལེ་ག་ཁྱེད་རང་ཟེར་ནི་ང་གཅན་གཟན་ཅི་དང་ཡོང་ན་འོ་ང་གནོད་པ་སྐྱལ་མ་བཅུག་ཧེ་ཨིན་བ་ཡམ་དོན་ལ་ཡོང་མ་བཅུག། འོ་དེ་ངོ་ཤོག་ཅི་ཟེར་ན་ང་པད་ངལ་ཏེ་རག་ཟེར་པོ་ཅིག་སྤྲེའུ་ཁྱེར་ཏེ་ན་དག་ས་མི་ཡོད་ས་མི་ཡ་བརྒྱ་ཆ་ 100 ཐམ་པ་བློ་ཁེལ་ཏེ་ད་ང་གནོད་སྐྱོན་བཅོ་མཁན་ཡོད་ན་ཁོས་སྐྱོབ་པ་ནོག། ཅི་ཡ་ཟེར་ན་ག་ཁྱེར་ཏེ་ན་ངས་ཁོ་ཨ་དག་ས་ཁོ་རང་སྲོག་སྐྱོབ་པ་སང་ན་ཁོས་ང་ཨིན་བ་ད་ཅང་བཅོ་ཨ་མ་ནོག་བསམ་སྟེ་ན་ག་ཁྱེར་ཏེ་ན་སྤྲེའུ་ཁྱེར་ཏེ་ན་ངལ་ཏེ་སྡིག་པ་རིག་པ་ཨ་ཟུག་སོང་སྟེ་འོ་དེ་ཀ་མི་བདུན་པའི་ཀ་ཁོ་གཉིད་བཏང་ཀྱག་ད་ལེ། ད་གཉིད་བཏང་པོ་ཅིག་དག་ས་ ཆུའི་ནང་སྐྱོབ་མཁན་ནི་མི་ད་རུང་ལམ་པོ་བཟོ་སྟེ་སྟན་ཅན་གྱི་ཁོ་རང་ལ་ཆ་སའི་ལམ་པོ་ཁེ་ཏེ་ན་ད་རུང་གང་བ་ཆ་ཅན་གང་བ་ཆ་བ་ཅན་ཅང་མ་ཤེས་ས་དག་ས་ཆུའི་ནང་ཐར་ཏེ་ན་ད་འདུག་སྟེ་ཡོད་པ་སང་ན་ཨེ་ནི་ཁོས་ད་ཡང་ཁོ་ང་དང་མི་ཟེར་མཁན་པོ་མ་རབས་ཟེར་ནོག་ལེ། སེམས་པ་ངན་པ་སོང་སྟེ་ད་ཨི་སྤྲེའུ་མ་ན་བདེན་པ་ཧ་ལས་ཨ་ཟུག་རྒྱགས་པའང་འདུག་ཨ་ཟུག་ཤེས་ཡང་འདུག་ད་ང་ནི་ལྟོགས་ནི་ལྟོགས་ཟེར་ནོག་དེ་སྤྲེའུའི་ཤ་ཟ་ན་ད་ཨེ་ནི་ང་ག་ཁེ་ཏེ་ན་བདེན་པ་ལམ་པོ་ཚེ་རེ་ང་ལམ་རྒྱགས་ཤིག་ལྡང་སོག་བསམ་སྟེ་ན། ཨེ་ནི་སྤྲེའུ་གཉིད་ཡོངས་ཏེ་ད་དེ་ཀ་ན་ཁོ་ལོ་ལོ་བཅོས་ཏེ་གཉིད་བཏང་སྟེ་ངལ་ཏེ་གཉིད་བཏང་སྟེ་འདུག་སྟེ་ཡོད་པ་སང་ན་ཨེ་ནི་ཁོས་དེ་ཀ་ན་ཅི་བཅོས་ཀྱག་ཟེར་ན་ཨ་ཟེག་པའི་ཀ་ན་རྡོ་ཆེན་མོ་ཡོད་པ་སང་ན་ཨེ་ནི་རྡོ་ཆེན་མོ་ཨེ་ནི་ཀྲོག་བཀྱགས་ཏེ་ནང་འོ་ད་དེ་ནི་སྤྲེའུ་མགོའི་ནང་ཨེ་ནི་ག་ཁེ་ཏེ་ན་རྒྱབ་ཆ་བཅོས་ཀྱག་ད། ཡིན་པ་སང་ན་ཁོ་རང་ད་ཉི་མ་མང་པོ་ཁར་ཇི་གང་རྒྱལ་ལེགས་མ་ཐོབ། ཨེ་ནི་དག་ས་ཨེ་ནི་ག་ཆུའི་ནང་བིང་ཚར་ཚར་ལོང་མེད་གྲོད་པའང་ལྟོགས་ཏེ་ཨེ་ནི་ཉ་ར་ཉོ་རེ་སོང་སྟེ་ཡོད་པ་སང་ན་ཨེ་ནི་རྡོ་ཆེན་མོ་རིག་ཡོད་པ་སང་ན་ཨེ་ནི་རྡོ་བདེ་མོ་བཅོས་ཏེ་བཀྱག་མ་ཉན་ན་སྤྲེའུ་མགོ་ལ་རྒྱབ་བཀྱག་ད་ཡིན་ན་ཡམ་དོན་ལ་རྡོའི་ཤུགས་པོ་ཆེ་རུ་སོང་སྟེ་ཨེ་ནི་ཁོ་ཨ་ཟུག་ཅི་ཤོག་ཚད་ང་ཚོ་མགོ་བ་མ་ཕོག་ག་ཡང་ཁོ་དག་ས་སྤྲེའུ་གཉིད་ལོག་སྟེ་ཡོད་ཚེ་འོ་དེ་ཧ་པང་ཆེན་མོའི་ཟུར་ཅིག་ག་ཕོག་སྟེ་ནང་རྡོ་ཁོ་རང་ཆག་ཀྱག་ད། རྡོ་ཁོ་རང་ཆག་ཆག་ཨན་པོ་ཅིག་རྡོ་ཀྲུག་ར་ཀྲུག་ར་ང་དང་དུམ་བུ་དུམ་བུ་སོང་སྟེ་ཆགས་པ་སང་ན་འོ་དེ་ནང་རྡོ་ཚ་ལུ་ཅིག་ཨེ་ནི་སྤྲེའུའི་གཟུགས་པོ་ལ་ཕོག་པ་སང་ན་དུག་སྤུ་སྐྱིད་ལ་པད་མ་ན་རྦད་གཉིད་སད་སོང་ཀྱག་ད། རྦད་གཉིད་སད་སོང་པ་སང་ན་དེ་ནི་ད་དེ་ཅི་སོང་ཟེར་ས་པ་ད་རྡོ་ཧ་པང་ཆེན་མོ་ཕོག་ཨན་པོ་ཅིག་ང་དང་སྐད་དང་པི་ག་ན་ཏྲོག་ཟེར་མཁན་ཙོགས་ཤིག་སོང་པ་སང་ན་དེ་ཡང་ཞིག་ཨེ་ནི་དེ་ན་ཚ་ལུ་ཅིག་ཁོ་རང་གཟུགས་པོ་ལ་ཕོག་པ་སང་ན། ཡིན་ནའང་ཁོའི་མགོ་བ་མ་ཕོག་ཀྱག་ཨེ་ནི་སོང་པ་སང་ན་རྦད་གཉིད་སད་དེ་རྦད་ཧར་མཆོངས་བཏང་པ་སང་ན་དེ་ཅི་སོང་ཟེར་པ་སང་ན་དག་སའི་མིས་ད་སྤྲེའུ་བ་དེ་ཧ་གོ་ཀྱག་དག་སའི་མི་ཁོ་སྐྱོབ་མཁན་ནི་མིས་ཁེ་ཏེ་ན་ཁོ་རྡོ་རྒྱབ་མཁན་པོ་ཧ་གོ་སོང་པ་སང་ན་མི་ཡང་ཁྲེལ་མ་རྐྱང་ཞིག་སོང་སྟེ་ཅང་མ་ཟེར་ར་ཅུབ་བྱ་དེ་ན་ཧ་ལས་ཁ་མ་རྐྱང་ཙོགས་སོང་སྟེ་ན་མ་ཁྲེལ་ཏེ་ཁ་མ་རྐྱང་ཙོགས་ཏེ་འདུག་ཀྱག་ཨེ་ནི་ད་སྤྲེའུའང་སྡིག་པ་རིག་ད་ཧ་ལས་ཨི་ཙམ་ཡིད་ཆེས་བཅོས་ཏེ་ཁོའི་སྲོག་སྐྱོབས་ཏེ་ད་ཡང་ང་ཨིན་བ་ཁོ་རྡོ་རྒྱབ་ཅེ་ནོག་ཧ་ལ་བསམ་སྟེ་པད་མ་ན་ཁོ་བ་དག་ས་མི་ལ་ཡིད་ཆེས་དང་བློ་ཁེལ་བཅོ་ཅེས་པོ་མ་ན་ཁོ་མ་ན་སྟོར་སོང་ཀྱག་ད་དེ་ཀ་ན། ཡིན་ན་ཡང་ཧ་དག་ས་སྤྲེའུ་ཁེ་ཏེ་ན་ཧ་ཅང་སེམས་པ་བཟང་པོ་ཧ་ཅང་དེ་ནི་གཤིས་ཀ་འཇམ་པོ་སེམས་པ་ཐུགས་རྒྱུད་བཟང་པོ་ཡོད་པ་སང་ན་ཡིན་ན་ཁོ་བ་ཅི་དང་བཙོག་པོ་བཅོ་ཅེས་སི་བསམ་བློ་ཅི་དང་ད་ཅང་མ་འཁོར་ཀྱག་ད་ཨི་ཟུག་ཡིན་ནོག་ཧ་ལ་བསམ་སྟེ་དེ་ནི་ཁོ་རང་ཧ་ལས་ཀྱག་ད་པད་ཁོ་རང་བདེན་པ་ང་ཁོའི་སྲོག་པོ་སྐྱོབས་ཏེ་ཡང་ཁོས་ང་བསད་ཅེས་སི་ཨི་ཟུག་བཅོས་པ་སང་ན་ཨེ་ནི་ཁོས་ཟེར་ཀྱག་ད་སྤྲེའུས། ད་ཡིན་ན་ཁྱེད་རང་དག་ས་ཡི་ཀ་ན་ངས་ཆུ་ནང་ཕིངས་ཏེ་ནོག་ཡིན་ན་ཁྱེད་རང་དག་སའི་ལམ་བོ་ད་རུང་ཁྱེད་རང་ལམ་ལོག་སྟེ་ཆ་སའི་ལམ་རྒྱུས་མེད་པ་ནོག་ཡིན་ན་ང་ཁྱེད་རང་མཉམ་པོ་ཁ་ཆ་ན་ནི་ང་ཁྱེད་རང་ཡིད་ཆེས་ས་མེད་ནོག་ཡང་ཅི་པ་ད་ཧ་ལ། ཨེ་ནི་ལམ་བར་ཅིག་ག་ཡང་ཁྱེད་རང་ང་དག་ས་ཙོགས་ལ་རྡོ་རྒྱབ་སྟེ་ས་དེ་ན་ཅི་བཅོས་ན་ཅང་ང་ཡིད་ཆེས་ས་མེད་ནོག་ཡིན་ན་ཡང་ཨེ་ནི་ཁྱེད་རང་ཆ་སའི་ལམ་ཡུལ་ཚུགས་པ་ང་སྐྱ་ལ་ཁྱེར་ཡིན། ཡིན་ནའང་དེ་ནི་ང་སྔན་ལ་ཆེན་ཁྱེད་རང་སྟིང་ན་ཡོང་། ང་ཁྱེད་རང་མིག་མཐོང་མིག་མཐོང་ཞིག་ན་ཆེན། ཡིན་ནི་ག་རུ་ཁྱེད་རང་གྲོད་པ་ལྟོགས་སྲིད་འོ་དེ་ཀ་ངས་ཁྱེད་རང་ལམ་ལམ་མི་ཀ་ཡིན་ནི་ག་ཁྱེད་དེ་ན་ཤིང་ནགས་དཀྱིལ་ན་ང་དང་ཤིང་ཏོག་འབྲས་བུ་ཅི་དང་ཁྱོངས་ཏེ་ལམ་ལམ་མི་ཀ་ང་སྤུངས་ཡིན་སྤུངས་ཡིན་ཅིག་ཆེན། ཡིན་ནི་ང་གང་བ་ཆ་རུ་བསྟན་བསྟན་ཅིག་ཁྱེད་རང་ངའི་རྒྱབ་པོ་ན་ཡོང་། ཡིན་ནི་ང་ཁྱེད་རང་ན་མཉམ་པོ་མི་ཆ། ང་སྔན་ལ་ཆེན་ཅི་ཡ་ཟེར་ན་ཁྱེད་རང་ང་ཁྱེད་རང་ཨེ་ནི་བདེན་ཤེས་ས་མིན་ན་ཟེར་ཏེ་ན་འོ་དེ་སོང་སྟེ་ད་ང་དང་ཙོགས་ཤིག་ཡིན་ན་ད་ཡང་ཨ་ངོ་སྲོག་སྐྱོབས་ཏེ་ད་ཨི་ངོ་ཧ་ལེ་འོ་ས་ཆ་སི་གྲ་སྒྲིག་བཅོ་པོ་ད་སྐྱ་ཕངས་ཏེ་ཆ་མི་ཆ། ཡིན་ན་སྤྲེའུ་ཁྱེད་དེ་ན་བྱང་ཆུབ་སེམས་དཔའ་ཡིན་པ་སང་ན་ག་ཁྱེད་དེ་ན་ཧ་ཅང་སེམས་པ་བཟང་པོ་ཡོད་པ་སང་ན་ཨེ་ནི་ག་ཁྱེད་དེ་ན་བདེན་པའི་ད་རུང་ཨང་ཨེ་ནི་ག་ཁོ་ཨི་ངོ་གནོད་ལན་གནོད་པ་སྐྱལ་ན་ཡང་ད་སྡིག་པ་རིག་ཧ་ལ་མ་ཤེས་ས་ནོག་བསམ་སྟེ་འོ་དེ་ནི་སྙིང་རྗེའི་ཀུན་ནས་བསླངས་ཏེ། འོ་བྱམས་པའི་ཀུན་ནས་བསླངས་ཏེ། འོ་ད་ད་རུང་ཡང་ཁོ་ཨེ་ནི་ལམ་མ་ཆ་ཚང་ལམ་སྟན་ཅེས་སི་ཁོ་རང་ཡུལ་ཚུགས་པ་སྐྱལ་ཅེས་སི་གྲ་སྒྲིག་བཅོ་ཡིན་ཅིག་ཨེ་ནི་དེ་ལམ་བོ་ཁོ་ལྟོགས་ལྟོགས་མི་ཤོག་མི་ལྟོགས་ས་སི་དོན་དག་ག་འོ་དེ་ནི་ཤིང་གི་འབྲས་བུ་ཨེ་ནི་རིག་ཡིན་རིག་ཡིན་རིག་ཡིན་དོན་དག་ག་ཨེ་ནི་ཁོ་རང་ཡུལ་ཚུགས་པ་ཨེ་ནི་སྐྱལ་ལ་ལ་ཁྱེར་ཀྱག་ད། འོ་ད་སྐྱལ་ལ་ལ་ཁྱེར་ཏེ་ཨེ་ནི་ཁོ་རང་ཡུལ་ལ་སླེབས་པ་པོ་ཅིག་ད་དེ་ནི་ཁྱེད་རང་ཡུལ་དུས་ཡིན་ནོག་འོ་ད་ཁྱེད་རང་དག་ས་ཚུགས་པ་ཡུལ་ཟུག་སྐྱ་ག་ཁྱེད་དེ་ན་དེ་ནི་ཁྱེད་རང་ཡུལ་བོ་ཡུལ་དུ་ཤེས་ས་ཟན་པོ་ཅིག་ཤེས་ཟན་པོ་ཅིག་ཨེ་ནི་སྐྱལ་ལ་ཁྱེར་ཏེ་ཨེ་ནི་ག་ཁྱེད་དེ་ན་ཨེ་ནི་ཁོ་རང་དག་ས་མི་ཨེ་ནི་ཁོ་རང་ཡུལ་ལ་ལོག་སྟེ་སོང་ཀྱག་འོ་ད་སོང་པ་སང་ན་ཨེ་ནི་ཡུལ་ལ་ལོག་ཚར་ཏེ་སྟིང་ན་ད་ཁོ་ཡུལ་ལ་ཨེ་ནི་ག་འདུག་པ་སང་ན་ཧ་ལེ་འོ་སོང་པ་སང་ན་ཨེ་ནི་ད། ཁྱེད་རང་ང་ཁྱེད་རང་ནི་ཁྱེད་ཀ་སྤྲེའུ་ཟེར་ཀྱག་ད་ང་ཁྱེད་རང་སྐྱལ་ཚར་ཏེ་ཨེ་ནི་ཁྱེད་རང་ཡུལ་དུས་ནོག་སོང་པ་སང་ན་ད་འོ་ཟུག་པ་སང་ན་ཨེ་ནི་དེ་སྟིང་ན་མི་དེ་ཁོ་རང་ཡུལ་ལ་ལོག་སྟེ་ད་བ་ལང་ད་མ་ཐོབ་ཀྱག་ཡིན་ན་ཁོ་རང་ཡུལ་ལ་ཨེ་ནི་ལོག་སྟེ་སླེབས་ཀྱག་ལོག་སྟེ་སླེབས་ཏེ་ཨེ་ནི་ད་ལོ་མང་པོ་ཞིག་སྟིང་ན་ཨེ་ནི་ཁོ་མཛེ་ཡོངས་ཀྱག་ད། དག་ས་མི་ཡ། ཨེ་ནི་མཛེ་ཡོངས་པ་སང་ན་ད་སྔན་མ་སྔན་མ་ཡིན་ན་ང་ཏང་དག་འདི་རིང་ད་ང་ཏང་མཛེ་ན་ཚ་ཀུན་ད་ཡོད་མེད་པ་ནོག། སྔན་མ་འོ་ད་ང་ཏང་འཇིག་རྟེན་ནི་ནང་མཛེ་ནད་པོ་ཁེ་ཏེ་ན་ཧ་ཅང་བཙོག་པོ་ང་ཏང་རྩི་ཡ་ནོག་ཧ་ལེ། ཅི་ཡ་ཟེར་ན་ཁོ་གཅིག་ནང་གཅིག་ག་ནད་པོ་ང་ཏང་འགོས་ནད་ཡིན་པ་སང་ན་སྦྱར་ནད་ཡིན་པ་སང་ན་གཅིག་ནང་གཅིག་ག་འགོས་སེ་ཚང་མ་གཅིག་ག་གཅིག་མི་གཅིག་ག་ཡོང་བ་པོ་ཅིག་ཚང་མ་ལ་འགོ་ཤེས་སི་ཉེན་ཁ་ཡོད་པ་སང་ན་ཨེ་ནི་ག་མཛེ་ནད་ཡོང་མཁན་ནི་མི་ཀུན་མང་པོ་ཅིག་ཁེ་ཏེ་ན་ཡུལ་ན་ང་ཏང་སྲད་བཏང་ང་ནོག། ཡུལ་ན་ཕིངས་བཏང་ང་ནོག། ཅི་ཡ་ཟེར་ན་ཁོ་དེ་ཙ་ན་སྨན་བཅོས་སང་དེ་ཙམ་ཞིག་ཨ་ཟུག་མེད་ཀྱག། ཨེ་ནི་ག་མཛེ་ནད་ཡོང་ངན་པོ་ཅིག་ཨེ་ནི་དེ་མ་ཡུལ་ན་མ་ཕིངས་ན་མཉམ་པོ་བོར་ན་ཨེ་ནི་ག་ཁེ་ཏེ་ན་མི་ཚང་མ་ཡུལ་མི་གོམ་དོ་མཛེ་ནད་ཀྱི་ཡོངས་ཏེ་མདོར་བསྡུ་ན་ནད་ཡམས་ཡོངས་ཏེ་ཡུལ་མི་ཚང་མ་ཤི་ཅེས་སི་ཨེ་ནི་ཉེན་ཁ་ཡོད་པ་སང་ན་ཨེ་ནི་མཛེ་ནད་ཡོངས་པ་སང་ན་ཨེ་ནི་ད་གཟུགས་པོ་གོམ་དོ་ལ་རྨ་ཁ་སོང་སྟེ་ཡོད་པ་སང་ན་ཨེ་ནི་ད་ནང་ན་ཡུལ་ན་ཕིངས་བཏང་པ་སང་ན་ཨེ་ནི་ཁོ་རང་ཁོ་རང་ང་ཏང་ལུང་སྟོང་ཅིག་ཡིན་ན་སོང་སྟེ། ཨེ་ནི་ད་མི་མེད་པའི་ལུང་སྟོང་ཅིག་འོ་ཤིང་ནགས་ཤིག་ཙོགས་ཤིག་འོ་ཟུག་ཤིག་ན་སོང་སྟེ་ཨེ་ནི་ཁོ་རང་འདུག་སྟེ་ཡོད་པ་སང་ན་ད་དེ་ན་འདུག་སྟེ་ད་ཟ་རྒྱུ་འཐུང་རྒྱུ་མེད། ད་ནམ་ཤི་ནས་ཟེར་ཆ་ཤི་ཆ་ལ་སྒུག་ཆ་མེད་ནི་ཅང་མེད་ཀྱག། གཟུགས་པོ་གོམ་དོ་ང་ཏང་ཤོ་བ་བི་ང་ཙོགས་ལ་རྨ་ཁ་ཆིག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 ་སོང་སྟེ་ད་དེ་ནས་སྡུག་བསྔལ་བཏང་ཅིག་སྙིང་ཤུགས་བཏང་ཅིག་དབུགས་རིང་ཐུང་བཏང་ཅིག་ཨེ་ནི་འདུག་སྟེ་ཡོད་ཀྱག། ཨེ་ནི་འདུག་སྟེ་ཡོད་པ་སང་ན་འོ་དེ་ལམ་ཅིག་ཡིན་ན་ཨེ་ནི་དེ་ནང་རྒྱལ་པོ་ཞིག་དང་ཡང་ཁོང་འོ་དེ་ནི་གཡོག་པོ་མང་པོ་ཞིག་ཤིང་ནགས་ནང་ཨེ་ནི་ང་ཏང་རི་དྭགས་ས་དག་ལ་ཡོངས་ཏེ་ཨེ་ནི་འོ་དེ་དག་ས་མི་ཐུག་པ་སང་ན་ད་རྒྱལ་པོ་ཧ་ལས་ཀྱག། ཅི་ན་ཁྱེད་རང་ཅི་ཡིན། ཡི་དྭགས་ཡིན་ན་ཧ་ལེ་འོ་སྲིན་པོ་ཡིན་ན་འོ་འདྲེ་ཡིན་ན་ཅི་ཡིན་ཟེར་པོ་ཅིག་ཨེ་ནི་ང་མི་ཡིན་ཟེར་ཀྱག། ཨེ་ནི་ཁྱེད་རང་འདི་ཟུག་ཅི་སོང་ཟེར་པོ་ཅིག་ང་མཛེ་ནད་ཡོངས་ཏེ་ཨེ་ནི་ཡུལ་དང་ང་ཞའི་གྲོང་པ་དང་ཁོང་ཚང་མས་ང་ནི་སྲད་དེ་བཏང་ཕིངས་ཏེ་བཏང་། འོ་ད་ང་ཨི་ཟུག་ཨི་ཟུག་གནས་སྟངས་ཨི་ཟུག་ཞིག་གྱུར་རུ་ཟེར་ཀྱག། ཨེ་ནི་ཨི་ཟུག་ཅིག་ཁྱེད་རང་ཅི་ལས་ངན་པ་ཞིག་ཅི་ཡིན་ཟེར་པ་སང་ན་ཨེ་ནི་ཁོ་རང་ཁོ་རང་ད་ཧ་གོ་སྟེ་ཡོད་ཀྱག། ཨེ་ནི་ཁོ་ལས་ཀྱི་རྣམ་སྨིན་གྱི་འབྲས་བུ་ཁྱེད་རང་སྨིན་ཏེ་ཡོངས་པ་སང་ན་ངས་དེ་ནི་སྔན་མ་སྔན་མ་ཨི་ཟུག་ཞིག་བཅོས་པིན། འོ་དེ་ནང་ཧ་ལེ་དག་ས་ང་ཏང་ཨི་ཀ་ནས་ངས་ཚིགས་པོ་སྐྱོར་ཡིན། ཨེ་ནི་ཁོས་ད་ཁྱེད་རང་ཅི་ཟེར་ཁྱེད་རང་ཨི་ཟུག་ཅི་བཅོས་པིན། ཨེ་ནི་ཁྱེད་རང་དྲང་པོ་ཟེར་ཟེར་པོ་ཅིག། ཨེ་ནི་བྱམས་པའི་སྙིང་རིང་བཅས་པ་ཡི། མེ་སྟག་ཙམ་ཞིག་འདིས་སྨིན་ཏེ། འཇིག་རྟེན་གཞན་དུ་བརྣག་དཀའ་བའི། དམྱལ་བའི་སྡུག་བསྔལ་སླད་ཀྱིས་མཆིས། འོ་སོང་པ་སང་ན་ད་ཅི་གསུངས་ཏེ་ཀྱག་ཟེར་པོ་ཅིག་ངས་འོ་ད་ག་ཁེ་ཏེ་ན་སྔན་མ་སྔན་མ་ཧ་ལེ་ད་ང་རང་ད་སྔན་ལ་ལོ་མང་པོ་ཅིག་གི་སྔན་ན་ཕར་ལ་ང་ཨེ་ནི་འོ་དེ་ཤིང་ནགས་ནང་དཀྱིལ་ན་ཨེ་ནི་བ་ལང་རྩ་ལ་སོང་སྟེ་ལམ་སྟོར་ཏེ་ཨེ་ནི་ང་ཡང་ཧ་ཅང་བྲག་ཡང་གཟར་པོ་ཞིག་ན་ཆུ་ནང་བུད་དེ་ཨེ་ནི་འོ་དེ་ཀ་ན་ཙ་ན་འོ་དེ་ཙ་ན་ང་སྤྲེའུ་ཞིག་ས་ལེ་ཧ་ཅང་སེམས་པ་བཟང་པོའི་སྤྲེའུ་ཞིག་གིས་ང་སྐྱོབས་ཏེ་ཆུ་ནང་ཕིངས་ཏེ་ང་རང་ཡུལ་ཚུགས་པ་སྐྱལ། ཡིན་ན་ངས་ཁོ་ཨ་ངོ་ཨ་འོ་དེ་ནས་ཁོའི་ས་ཁོ་ས་ཆ་སི་བསམ་བློ་བཏང་སྟེ་ངས་ཁོའི་མགོའི་ནང་རྡོ་བ་གཞུས་པིན། རྡོ་བ་རྒྱས་པིན། ཡིན་ན་རྡོ་བ་ཁོའི་མགོ་ལ་ད་མ་ཕོག། ཡིན་ན་ངས་ཨི་ཝང་སྤྲིན་གྱི་རྐྱང་སྐ་ནས་མི་ཨ་ག་སྤྲེའུ་བ་ཁེ་ཏེ་ན་ཨ་ཝང་འོ་ཟུག་ཞིག་བཅོས་པིན། འོ་དེ་ལས་ཀྱི་རྣམ་སྨིན་པའི་ནང་དག་ས་ང་ཧ་ལེ་མེ་སྟག་ཙམ་ཞིག་ཡང་མིན་ན་ཆུང་ངུན་ཅིག་འོ་ཚེ་འདི་ཀ་ང་སྨིན་ཏེ་འོ་དེ་འདི་ནས་རྣམ་སྨིན་གྱི་འབྲས་བུ་དག་ས་ང་མཛེ་ནད་ཡོངས་ཏེ་ནོག། ད་ང་འདི་ཀ་ན་ཤི་སྟེ་ནང་འོ་དེ་ནས་དམྱལ་བ་མནར་མེད་དེ་ནང་འོ་ལོ་བརྒྱ་ཕྲག་འབུམ་ཕྲག་མང་པོ་ཚུགས་པ་སྐྱེས་ཏེ་སྡུག་བསྔལ་དཔག་ཏུ་མེད་པ་མྱོང་ཅེས་སི་ལས་པོ་ཁེ་ཏེ་ན་ངས་བསགས་ཏེ་ནོག། ད་འོ་དེ་ཀ་ན་མེ་སྟག་ཙམ་ཞིག་གི་ལས་ཀྱི་རྣམ་སྨིན་གྱི་འབྲས་བུ་ཁེ་ཏེ་ན་དག་ས་ང་ཡི་ཀ་སྨིན་ཏེ་ནོག་ཟེར་ཏེ་ནོག་ད། འོ་སོང་པ་སང་ན་ད་ང་ཏང་བསམ་བློ་བཏང་། ཨི་ཝང་བྱམས་པས་ཨི་ཝང་བརྩེ་བས་ཧ་ལེ་འོ་ཀུན་ན་རྐྱང་སྐ་ནས་སྤྲེའུ་དུད་འགྲོ་ཞིག་གིས་ང་ཏང་མི་ཡ་ང་ཏང་མི་དྲག་པོ་ཡིན་ཟེར་ར་ནོག། རྣམ་དཔྱོད་ཅན་ཡིན་ཟེར་ར་ནོག། ཨི་ཙམ་སྤྲིན་གྱི་རྐྱང་ན་ཡང་ཨ་ཝང་འོ་ཁོ་རང་ཡང་དེ་ལམ་རྒྱགས་ཤམ་ཅིག་ཡང་མིན་ན་ཁོ་རང་འདོད་པ་སྒྲུབ་ཅེས་ཤིག་ཁོ་རང་ལམ་མི་ཁར་ཇི་ཞིག་གི་དོན་དག་ཨི་ཝང་སྤྲིན་གྱི་རྐྱང་སྤེ་སྤྲེའུ་ས་ཅེས་བཅོས་པ་སང་ན་ད་དེ་ང་ཏང་མི་རྣམ་དཔྱོད་པོ་ཀ་ཟུག་ཞིག་རག། ད་དེ་རིང་གི་ངས་ཞུ་ཅེས་སི་དོན་དག་པོ་ཅི་ཡིན་ཟེར་ན། འོ་ད་ང་ཏང་ཚང་མ་ཧ་ལེ་བདེན་པ་ཆུང་ཙེ་ཙ་ན་རང་གི་ཨ་བ་ལེ་ན་ཨ་མ་ལེ་སྤྲིན་གྱི་རྐྱང་སྤེ་བྱམས་པའི་རྐྱང་བརྩེ་བའི་རྐྱང་ང་ཏང་གོང་མ་སྐྱེས་ཙ་ན་ཨ་བ་ན་ཨ་མའི་སེམས་པའི་ནང་ག་ཟུག་དགའ་སྣང་ཅིག་བྱུང་འདུག། ངའི་ནོ་ནོ་པ་འགྲམ་པ་སྦྱར་རིན་ཅིག་པང་ང་ཁུར་རིན་ཅིག། འོ་ད་ཡས་ན་ཀྱག་ཧན་ཅིག་ཡོས་ན་ཀྱག་ཧན་ཅིག། འོ་ད་དེ་ནས་མིང་ཞུ་ཅེས་ལ་རིངས་ཏེ་དེ་ནས་མིང་བདེ་མོ་བཏགས་ཅེས་ལ་རིངས་ཏེ་ཨེ་ནས་ཕྲུ་གུ་བ་གོན་ལག་ཁྱོང་ཅེས་ན་ད་ཀ་ཟུག་ཞིག་བཅོ་རུག། དེ་ཙམ་སྤྲིན་གྱི་རྐྱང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 ་སྟེ་ཕྲུ་གུ་མགོ་ཐོན་ན་པོ་ཅིག། བན་ཆེ་ཕྲུ་གུས་འོ་ད་ཨ་བ་ན་ཨ་མའི་དྲིན་ལན་འཇལ་ཅེས་པོ་ཨ་ཟེ་ག་བོར་ཏེ་ཨེ་ནི་ད་ང་ཏང་ཨ་བ་ན་ཨ་མ་འོ་ལྟ་རྟོག་མ་ཅོ་མཁན། འོ་ཨ་བ་ན་ཨ་མ་ལ་འོ་དེ་ནས་ག་ཁེ་ཏེ་ན་འདི་མ་ཅོ་མཁན་འོ་ཟུག་གི་མ་རིགས་མ་མང་པོ་ཞིག་ཡོང་འདུག་བ་ལེ་ང་ཏང་། འོ་ད་དེ་ཚང་མ་ཡོད་པ་སང་ན་ད་དེ་འུན་མེ་ཀ་ན་ང་ཏང་ཅི་ཧ་གོ་ནོག་ཟེར་ན་པོ་ཅིག། དེ་འུན་མེ་ཀ་ན་ང་ཏང་ཅི་ཧ་གོ་ནོག་ཟེར་ན་པོ་ཅིག། ཨེ་ནེ་ག་ཁྱེར་ཏེ་ནང་ད་ང་ཏང་མི་ཨི་ཙམ་རྣམ་དཔྱོད་ཅན་ཡིན་ན་ཡང་ཨི་ཙམ་བཀའ་དྲིན་གྱིས་བསྐྱངས་ཏེ་ཡོད་ན་ཡང་ད་རུང་དྲིན་ལན་འཇལ་ཆས་ཨ་ཟེ་ག་བོར་ཏེ་ཨ་བོ་དྲིན་ལན་ལོག་འཇལ་ཅོ་ན། ད་རྣམ་སྨིན་གྱི་འབྲས་བུ་དག་ས་བ་ལང་རྩལ་མཁན་ནི་ཨ་ཞང་ལེ་ཡ་ཚེ་འདི་ལ་ག་ཟུག་ཞིག་སྨིན་ཏོག། ད་ཚེ་རབས་ཕྱི་མ་རྣམས་སུ་ད་ག་ཟུག་ཞིག་སྨིན་ཅེས་ནོག། ད་ང་ཏང་ཏན་ཏན་བསམ་བློ་བཏང་སྟེ་མ་ཅོ་ན་ད་རང་གི་ཕ་མ་ཟེར་གཅིག་པོ་མེན་ཀྱག། ད་ང་ཏང་དྲིན་གྱིས་བསྐྱངས་པའི་མི་མ་མང་པོ་ཡོད་ཀྱག། བདེན་པ་ཡོད་ཀྱག། རང་ཨ་ཞང་ལེ་ཨ་ནེ་ལེ་ཨ་པི་ལེ་མེ་མེ་ལེ་ངོ་ནེ་ཁོ་རང་ངོ་ནེ་བརྩེ་བའི་ཀུན་ནས་བསྐྱངས་ཏེ་ད་ཧ་ཅང་དེ་ནེ་སེམས་པ་བཟང་པོའི་སྒོ་ནེ་ང་ཏང་ཨིན་བ་རྒྱལ་ལ་ཅོས་ཏེ་ན་ང་ཏང་ཨང་བ་སྣང་ཆུང་བཏང་། ཅི་ཅ་ནང་དེ་བུ་དྲ་བུ་ནི་ངོ་ནེ་ཧ་མ་གོ་བ་ཅན་ལ་ཅོས་བཏང་སྟེ་ནོག་པ། དེ་ནེ་ཅང་ང་དེ་ཙམ་ཞིག་ཅང་མི་ནུག་པ། ཡིན་ན་ང་ཏང་ངོ་དེ་ཙམ་ཞིག་ཕན་ཐོགས་ཟེར་ནང་མེད་ནང་ཁོ་རང་ངོ་ན་ག་ང་ཏང་རྒད་པོ་རྒད་མོ་ཁོ་རང་ངོ་ན་སེམས་པ་བཟང་པོས་རིན་ཅན་ཚོར་ཏེ་བརྩེ་བས་ང་ཏང་ཨི་ཙམ་རྒྱལ་ལ་ཅོན་པོ་ཅིག་ང་ཏང་དོ་ལ་སྣང་ཆུང་བཏང་། ཁྱད་གསོད་ཅོས། དེ་ནེ་མང་པོ་ཞིག་ཨེ་ནེ་ཨ་བ་ཨ་མའི་ཨིན་བ་དྲིན་གྱིས་བསྐྱངས་པོ་ཅིག་ཐ་མའི་ཀ་ཨ་བ་ཨ་མ་རྡུང་མཁན་ཡོང་འདུག་བ། ཨ་བ་ཨ་མ་ནང་ན་ཕིངས་ཏེ་བཏང་མཁན་ཡོང་འདུག་བ་ལེ། ཨ་བ་ཨ་མ་ཁར་ཇི་མ་བཏང་ལྟོགས་ཞུགས་མཁན་ཡོང་འདུག་བ་ལེ། ད་དེ་གུན་ག་ང་ཏང་ཆུང་ཙེ་ཙ་ན་དག་ས་མི་ཡ་སྤི་བུས་ཨེ་ནེ་ག་ཙམ་ཞིག་བརྩེ་བའི་ཀུན་ནས་བསླངས་ཏེ་བྱམས་པའི་ཀུན་ནས་བསླངས་ཏེ། ཨིན་བ་ཕན་ཐོགས་ཅོ་མཁན་ནང་སང་ཚ་ལྷག་པའི་ང་ཏི་ཨ་བ་ལེ་ནང་ཨ་མ་ལེ་ངོ་ནེ་སང་ང་ཏང་ཨི་ཙམ་དྲིན་གྱིས་བསྐྱངས་ཏེ་ཡོད་དེན་ཡོད་དེན་ཅི་ཡང་དེ་བོ་ཚང་མ་རོགས་པོར་བྱས་ཏེ་ང་ཏང་ད་དེ་ནེ་ཨང་བ་གནོད་ལན་སྐྱལ་ན་ད་ང་ཏང་ཕོད་ཅེས་ས་ད། ད་ང་ཏང་དེ་ཚང་མ་ལས་རྒྱུ་འབྲས་ལ་ཆ་ཅེས་རག། ད་དག་ས་ང་ཏང་ཚོར་ར་ནོག། ང་དཔོན་པོ་ཡིན། ང་དྲག་པོ་ཡིན། ཅིག་ཡིན་ཅིག་དེ་ཚང་མ་ཅོན་ཅིག་ཨེ་ནེ་ག་ད་ཨ་བ་ན་ཨ་མ་དེ་ནེ་ག་སྣང་མེད་བཏང་སྟེ་ཨ་བ་ན་ཨ་མ་ལྟ་སྐྱོང་མ་ཅོ། རང་འདུག་སའི་ནང་ཁང་པ་ཚང་མ་ཧ་ཅང་ལྷའི་གཞལ་ཡས་ཁང་ནང་ཕོ་བྲང་ཙོགས་སི་ནང་འདུག་སྟེ་ཨ་བ་ན་ཨ་མ་དེ་སྤྲུལ་གྱི་ནང་འདུག་བཅུག་མཁན་ང་ཏང་མང་པོ་ཡོད་འདུག་བ་ལེ། ད་དེ་ཚང་མ་ནང་པ་སངས་རྒྱས་པའི་ཆོས་དང་བསྟེན་མཁན་ཅིག་གི་ཅོ་ལུགས་ཅོ་སྟངས་ཅིག་ཡིན་ན་ལེ། ད་ང་ཏང་མ་དྲག་པོ་ཡིན་ཟེར་ནོག། ང་ཏང་དྲག་པོ་ཡིན་མཁན་པོ་སུས་བསྒྱུར་བཅུག། གོ་མ་ང་ཏང་ཨ་བ་ན་ཨ་མ་སྐྱེས་ཙ་ན་ཤ་རྡོག་རྡོག་ཅིག་མ་གཏོགས་ང་ཏང་ཅང་མི་ནུག་བ་ལེ། དེ་ཤ་རྡོག་རྡོག་པོ་སྤེ་ར་ཟེར་བཅུག་མཁན་སུས་བཅུག། མི་ཁྲོ་བ་ལེབ་པོ་སུས་བཅུག། དག་ས་ང་ཏང་སློབ་སྦྱོང་ཐོབ་སྟེ་ཡོད་ཟེར་ནོག། དེ་སློབ་སྦྱོང་ཐོབ་ཅེས་སི་ལམ་པའི་ཀ་སུས་སྐྱལ། ཁྱིམ་མཚེས་སྤང་ནི་ཡོངས་སེ་སྐྱལ་ས། དང་དེ་རིང་ཉེ་རང་ལྟ་ན་ཡོད་མཁན་ནི་ཉེ་རང་གུས་ཞབས་ཅོ་མཁན་ནི་ཨབ་སེར་གུན་ཡོངས་ཏེ་སྐྱལ་ས་དེ་ཀ། མ་སྐྱལ་ཀྱག། དེ་ཉམ་ཆུང་སྡིག་པ་རིག་ཨ་བ་ན་ཨ་མ་གུན་ནི་སྐྱལ་ཏེ་ནོག་ལམ་པའི་ཀ་ང་ཏང་སླེབས་བཅུག་མཁན་པོ། སོང་པ་སང་ན་ད་ང་ཏང་བདེན་པའི་ཨིན་བ་དྲིན་གྱིས་བསྐྱངས་མཁན་ནི་མི་གུན་ལ་ཨང་བ་དྲིན་ལན་འཇལ་མ་ཤེས་ན། དྲིན་ལན་ལོག་འཇལ་ཅོ་ན་དེ་ལས་ཀྱི་རྣམ་སྨིན་པོ་ཁྱེར་ཏེ་ན་ང་ཏང་ཚེ་འདི་མ་ཟད་ཚེ་རབས་བརྒྱ་ཕྲག་སྟོང་ཕྲག་ཚུགས་པ་ང་ཏང་རྣམ་སྨིན་གྱི་འབྲས་བུ་ངན་པ་སྨིན་ནས་ཅིག་ཡོང་ཅེས་པོ་ཤེས་ཏེ་འདུག་དགོས་ཏེ་ནོག་བ་ལེ། དེ་མེད་ན་དང་དེ་རིང་མི་རིགས་ཅིག་དེ་ནེ་ད་ང་ཏང་སྟན་ཁ་མང་པོ་ཐོབ་སེ་ཀ་དཔོན་པོའི་གོ་གནས་སེ་ཀ་སླེབས། རང་ཙ་པིག་མང་ཉུང་རེ་འཇོན་ཏེ་ལས་རེ་མང་ཉུང་རེ་ཅོ་ཨན་པོ་ཅོ་ཤེས། ཨེ་ནེ་པེ་ནེ་ཡོང་སྒོ་རེ་མང་ཉུང་རེ་འཇོན་པོ་ཅིག་ཨེ་ནེ་ག་རི་འབྱོར་ཁང་པ་འབྱོར་དྲག་པོ་ཚོར་ཨན་པོ་ཅིག་ཨེ་ནེ་དེ་ཚང་མ་རོགས་པོར་བྱས་ཏེ་ཨེ་ནེ་ད་རང་གཅིག་པོ་མ་གཏོགས་མ་འཇོན་མཁན་ཨ་བ་ན་ཨ་མ་གུན་ཁྱེར་ཏེ་ན་ཁྱི་གྲངས་ཤིག་ག་བཏང་མི་ནུག་བ་ལེ། ག་ང་ཏང་དང་དེ་ནེ་གྲོང་པ་གུན་ནི་མང་པོ་ནི་ཁྱི་དྲག་པོ་དྲག་པོ་ཉོས་ཏེ་ཁྱི་ར་དེ་ནེ་50,000་བཏང་སྤིན། 60་བཏང་སྤིན། 70་བཏང་སྤིན། ངའི་ཁྱི་ལ་ཁར་ཇི་ཨི་ཙམ་བཏང་ཟེར་ཏེ་ཁྱི་ཡ་ཁར་ཇི་ཨི་ཙམ་བཏང་ཉན་ན་རང་ཡིན་ན་ཨ་བ་ན་ཨ་མ་ལ་ཨི་ཙམ་འགྲོ་སོང་བཏང་སྟེ་གོན་ལག་ཅིག་སྐོན་ཉན་ནེ་ད། ཁར་ཇི་ཅིག་བཏང་ཉན་ནེ་ད། ད་དེ་ན་ཙོགས་ལ་ང་ཏང་ཡོང་འདུག་ད་ཨ་བ་ན་ཨ་མ་ཁྱི་གྲངས་ཀ་བཏང་མི་ནུག་བ་ལེ་ད་ང་ཏང་། ད་སོང་པ་སང་ན་དེ་ཚང་མ་ནང་པ་སངས་རྒྱས་པའི་ཆོས་ལ་ཅི་བསྟེན་མཁན་གུན་ནི་མི་ཅོ་ལུགས་ཅོ་སྟངས་ཅིག་ཡིན་འདྲ་ད། མ་ནོག་བ་ལེ། སོང་པ་སང་ན་ང་ཏང་ཆོས་པོ་ཁྱེར་ཏེ་ན་མཐོན་པོ་བསམ་བློ་མ་བཏང་། གོ་མེ་ཀ་དམའ་རིམ་གྱི་རང་དག་ས་ཉི་མ་རེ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 ་ནང་ལམ་ག་ཟུག་ཞིག་གི་ནང་འགྲུལ་ཡིན་ཅིག་དོ་ན་ངའི་ཅོ་སྟངས་པོ་ནང་ཆོས་པོ་མཐུན་འདུག་བ་མཐུན་ན་མི་འདུག་བསྟན་ཅིག། ཆོས་པོ་ཅོ་དགོས་ཤེས་པོ་ཚང་མ་སང་ཁག་ཅན་ཡིན་ཀྱག། དེ་ཚང་མ་ཆོས་ཀྱི་རྩིག་གདན་དམག་གདན་ཡིན་ཀྱག། གཞི་གདན་པོ་ཡིན་ཀྱག། སོང་པ་སང་ན་ངས་ཞུ་ཅེས་སི་དོན་དག་པོ་ཅི་ཡིན་ཟེར་ན། ད་ཨིན་བ་བྱམས་པ་དང་བརྩེ་བའི་ཀུན་ནས་བསླངས་ཏེ་ད་བདེན་པ་སེམས་པ་བཟང་པོའི་སྒོ་ནས་ཨིན་བ་དྲིན་ལན་དྲིན་གང་ཟག་དྲིན་གྱིས་བསྐྱངས་པའི་མི་གུན་ལ་ང་ཏང་དྲིན་ལན་འཇལ་མ་ཤེས་ན་དོ་ནང་པ་སངས་རྒྱས་པའི་ཨེ་ནི་ག་ཆོས་ལ་བརྟེན་མཁན་ནི་མི་ཞིག་མ་ནོག་ཟེར་ཏེ་ཞུ་ཅེས་ཡིན། སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་ཅིག་མ་ནོག་ཞུ་ཅེས་ཡིན། འོ་སོང་པ་སང་ན་ད་བདེན་པའི་ང་ཏང་འོ་དེ་ཚང་མ་ཤེས་དགོས་ཤེས་པོ་ངས་ཁག་ཅན་མཐོང་འདུག་ག་ལེ། ད་དེ་ཚང་མ། ད་དག་ས་ཡིན་ན་བཞུགས་མཁན་ངོ་ངས་ཅང་ཨི་ཀ་ན་ཐེ་བ་ཞིག་བཅོས་ཏེ་ངས་སོ་མ་ཞིག་བཅོས་ཏེ་ཅང་ཞུས་ཏེ་མེན། ང་ཏང་སྐྱེས་རབས་ངོ་ནས་ན་དག་ས་འདི་ལོ་རྒྱུས་ངོ་སྤེའུ་དེ་ནས་ཀ་ཟ་བྱང་ཆུབ་སེམས་དཔའི་གི་ལོ་རྒྱུས་ཟེར་ན་དག་ས་འདི་ན་གསུངས་ཏེ་ཡོད་དེ་ནོག། འོ་སོང་པ་སང་ན་ད་དེ་གུན་ཁྱེར་ཏེ་ན་འོ་ད་ང་ཏང་ཡམ་དོ་ན་ཡོད་མཁན་ནི་འོ་དུད་འགྲོ་ར་མ་བ་ལང་ཁྱི་ཞི་མི་བོ་བི་ལ་ཅི་ཞིག་ཡིན་ན་དེ་ཚང་མ་ལ་ང་ཏང་རྒྱལ་ལ་ཅོ་དགོས་ཤེས་དེ་ན་ཅི་རེད་ཅི་བྱང་ཆུབ་སེམས་དཔའ་རེད་ང་ཏང་ཟེར་ཤེས་ཤ་མེད་ཀྱག། ང་ཏང་ཡམ་དོ་ན་ཡོད་མཁན་ནི་ཁྱིམ་མཚེས་ཉིན་དུ་ངོ་ནི་ན་སུ་སུ་ཐུགས་རྒྱུད་བཟང་པོ་བྱང་ཆུབ་སེམས་དཔའ་རེད་ང་ཏང་ཟེར་ཤེས་ས་མེད་ཀྱག་ལེ། འོ་སོང་པ་སང་ན་འོ་དེ་དེ་ནས་ཀྱང་རང་གི་ཕ་མ་དང་རང་ཨིན་བ་དྲིན་གྱིས་བསྐྱངས་པའི་མི་ངོ་ལ་ད་ཨང་བ་གནོད་ལན་ང་ཏང་ག་ན་ཅོ་ཉན་ཡིན། འདི་ཟུག་ཅོ་ཅེས་སི་ཧམ་པ་ནང་ཕོད་པ་ང་ཏང་ག་ན་ཡོང་ཡིན་ད། འོ་སོང་པ་སང་ན་འོ་ད་ང་ཏང་ཏན་ཏན་མ་ཅོ་ན་འོ་དེ་ནི་ཆོས་པོ་ཁྱེར་ཏེ་ན་གཞི་གདན་པོ་ན་སྟོར་ཏེ་ལྟག་ཅིག་ན་ཡམ་ཡམ་ཙོགས་ཤིག་ཅོས་ན་འོ་དེ་ཆོས་རྣམ་པར་དག་པ་འགྱུར་ར་མ་ནོག་ཟེར་ཏེ་ཞུ་ཅན། སོང་པ་སང་ན་ད་དེ་རིང་འདི་ནས་ཀ་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།